ໂອ້ ເຈົ້າເລກສາມໂຕເດີ. ຖືກສີ່ໂຕນັ້ນບໍ່? ແມ່ນ 1000 ກີບ 5 ລ້ານ. ເພິ່ນຈະມາແຕ່ໃສເຖົ້າແກ່? ລາວຖ່າຍຄລິບ ຖ່າຍຄລິບ ຖ່າຍຄລິບ. ເຈົ້າມາສ່ຽງໂຊກບໍ່? ຂ້ອຍຊື້ບໍ່ເປັນ. ເອົາ ເຈົ້າເອົາເງິນໃຫ້ລາວ ລາວກໍໂຕເລກໃຫ້ເຈົ້ານີ້ເດ້ ນີ້ໆໆ ນີ້ໆໆ ອັນໃດທີ່ຊື້ບໍ່ເປັນນີ້? ສົມມຸດວ່າຊື້ໄປແລ້ວ ຂ້ອຍກັບໄທ ເຈົ້າຈະເອົາເງິນ ຂ້ອຍຊິເອົາເງິນຈັ່ງໃດ? ເຈົ້າກໍຕ້ອງມາເອົາເງິນບໍ່? ອ້າຍຂຶ້ນເງິນກ່ອນ. ເອົ້າ ເຂົ້າທະນາຄານແມ່ນບໍ່? ອໍ ເອົາ ສົມມຸດວ່າຊື້ແລ້ວກັບໄປເລີຍຈັ່ງຊີ້ນະ. ບໍ່ ຖ້າມີອ້າຍນ້ອງຢູ່ຝັ່ງລາວ ມີເບີຕິດຕໍ່ຫຼືຫຍັງ? ບິນໄປນຳກໍໄດ້. ອໍ ແຕ່ວ່າ ສາມາດ ຕິດຕໍ່ຊີ້ເນາະ. ຮັບຮອງວ່າບໍ່ມີການ ຖ້າຖືກກໍຄືຈ່າຍໄປເລີຍເນາະ. ໂດຍ ນ້ອງກໍແລກເປັນເງິນບາດແລ້ວກໍໂອນໃຫ້ໄດ້ຄືກັນ. ອໍ ແຕ່ວ່າອ້າຍຕ້ອງຝາກບິນໄວ້ກັບນ້ອງກ່ອນກໍໄດ້. ດຽວນະ ກໍຄືເອົາບິນໄປຝາກ ຝາກບິນໄວ້ກັບນ້ອງ ສົມມຸດຖືກນ້ອງບໍ່ໃຫ້ເຮັດ ຈັ່ງໃດ? ເຮັດຈັ່ງໃດບາດນີ້? ສົມມຸດວ່ານ້ອງບໍ່ໃຫ້. ອ້າຍກໍເບິ່ງ ເຫັນເວົ້າເລື່ອງສິນລະປິນວ່າຫັ້ນ ເຈົ້າມັກສິນລະປິນໄທຢູ່ບໍ່ ຫຼືຈັ່ງໃດ? ມັກຄືກັນ. ມັກຜູ້ໃດແດ່? ກໍມັກເບິດທຸກຄົນ ໄພ ພົງສະທອນ ໂອ້ ສອນ ສິນໄຊ ນີ້ກໍມັກ. ໂອ້ ກ້ອງ ຫ້ວຍໄລ່ ນີ້ກໍພໍຟັງ ກໍມັກຄືກັນ. ໂອ້ ເບິ້ນ ປະທຸມລາດ ກໍ ນີ້ນະຄັບ ແລ້ວກໍມົນແຄນ ແຟນຕັວຍົງ. ໂອ້ ມົນແຄນນີ້ມັກຄັກເນາະ. ແມ່ນ ຄົນ ແບບໝັ້ນໃຈ ບ້ານເຮົາ ແລ້ວກໍເລີກຮຽນແລ້ວກໍນ້ອງມາຂາຍ. ຂະຫຍັນເນາະ. ຄືນັກຮຽນຊຸມື້ນີ້ສາມາດຫາເງິນໄດ້ດ້ວຍຕົນເອງ ບໍ່ຄືເຮົາແຕ່ກີ້ ນອກຈາກໃສ່ເບັດກົບ ເຮັດເບັດກົບ. ແມ່ນ ຍິງກະປ້ອມ ຍິງກະປ້ອມຂາຍ ໃສ່ເບັດກົບຂາຍ. ຄືເຮົາແຕ່ກີ້ ເຂົ້າໃຈບໍ່? ເປັນຫຍັງນ້ອງ? ນ້ອງຮຽນຢູ່ ວສຈ ຮຽນແພດ. ໂອ້ ຮຽນແພດ. ອໍ ສາຂາພະຍາບານ. ສາຂາພະຍາບານ. ໂດຍ. ແລ້ວຖາມນ້ອງແດ່ ໄອ້ໝູ່ນ້ອງທີ່ເຄີຍຮຽນມານຳກັນນີ້ ເຂົາເຄີຍໄດ້ຮັບທຶນຈາກເມືອງໄທບໍ່? ໄປຮຽນແພດ. ໂອ້ ໂດຍ ກະມີຢູ່. ແມ່ນບໍ່? ໂດຍ ມີ. ເວົ້າໃຫ້ຟັງແດ່ ເຂົາໄດ້ຮັບແລ້ວໄປຮຽນຢູ່ໃສ? ສະຫວັດດີບ່າວແຈັບ. ສະຫວັດດີຄັບ ສະຫວັດດີຄັບຜົມ ສະຫວັດດີຄັບ. ອີ່ຫຍັງນີ້ ຂາຍອີ່ຫຍັງ? ຂາຍເລກ ສາມໂຕເລີຍ ຄູ່ລະ 2000. ນ້ອງສາວຫຼ້າຊື່ຫຍັງເນາະ? ຊື່ຍຸ້ຍ. ສາວຍຸ້ຍ ຍຸ້ຍ. ໂດຍ. ດຽວ ຍຸ້ຍ. ໂດຍ. ນີ້ ເຂົາຂາຍແນວໃດບ່າວແຈັບ? ຂາຍແບບ ຢູ່ລາວມັນຊິມີເປັນຕົວສັດເດ້ ຢ່າງເລກແມວ ເລກໝາ ເລກມ້າ ເລກກຸ້ງ ເລກໄກ່ ເລກຫຍັງວະນີ້ນະ ບໍ່ແມ່ນຊິເປັນຕົວເລກຢ່າງດຽວເດ້. ແລ້ວຂ້ອຍຊື້ເລກນົກກອງແກ້ນີ້ ເລກນົກກອງແກ້ນະ 2262. ເອົາ ຖ້າ ບໍ່ ຊື້ເລກແມວປ່າ 98 58 98. ອອກມື້ໃດນີ້ເລກ? ອອກມື້ນີ້ເລີຍ ຕອນປະມານ 2 ທຸ່ມເຄິ່ງນີ້ອອກແຫຼະ ເລກ ມັນອອກທຸກອາທິດໜຶ່ງ 3 ວັນ ຈັນ ພຸດ ສຸກ. ກໍຄືທີ່ໄທນີ້ເນາະ ກໍຊິແຕກຕ່າງກັນເນາະ. ແຕກຕ່າງແລ້ວ. ໂອ້ ລົດຫຼາຍ ນີ້ເດີ ປາກເຊນະຄັບ. ເບິ່ງຜູ້ໃດມາຍັງບໍ່ໄດ້ເບິ່ງ ທັນແຕ່ແວ່ນໃຫຍ່ກັບຊົມພູກັບອັນນັ້ນ ວ່າຄົນຫຼາຍຢູ່ບໍ່? ຫຼາຍແລ້ວ ເຕັມ ເຕັມ ບໍ່ມີທາງຍ່າງນະ. ມັນຂາຍບັດບໍ່ນ້ອງ? ບໍ່ ຟຣີ ຊົມຟຣີ. ໂອ້ ໂອ້ຍ ຜູ້ໃດທີ່ໃຈດີ ມາສອງຖ້ຽວເນາະ ຕ້ອງມີຄົນຈ້າງແຫຼະ. ເພາະມັນມີຜູ້ເຂົາຈ້າງພິເສດນະ ເພາະວ່າມາບໍ່ທັນ ບໍ່ໄດ້ເບິ່ງກ້ອງຫ້ວຍໄລ່ນະ ບໍ່ເຫັນເລີຍວ່າ. ຈະມາກ້ອງຫ້ວຍໄລ່ບໍ່? ຮະ? ມາກ້ອງຫ້ວຍໄລ່. ບໍ່ ກໍບໍ່ມັກ ເພງກໍພໍຟັງຢູ່ ຟັງ. ແຕ່ວ່າ ນີ້ຟັງຈາກປາກຄົນ ສປປ ລາວນະຄັບ ກໍມັກ ຂ້ອຍມັກ ກໍມັກເບິ້ນ ປະທຸມລາດ ກໍມັກ ສິນລະປິນຄົນໄທເນາະ. ຈັ່ງວ່າຕິ ເພິ່ນມາຊື້ ຄັນວ່າມານຳກັນເດີ ເບິ້ນ ປະທຸມລາດມາ ມ່ວນຢູ່. ເອົາໂຕລະວັງລົດຫຼັງໃຫ້ເດີ. ຢາກເບິ່ງຢູ່ ມັກສອງຄົນເລີຍນະ ມີເທື່ອໜຶ່ງໄດ້ລອງກາງເອົາ ກໍມາກັນເດີ ກ້ອງຫ້ວຍໄລ່ກໍມ່ວນຄືກັນລະ ອອກເພງ ເອັນເຕີເທນດີເດ້. ແມ່ນ ແຕ່ວ່າມາບໍ່ທັນນະ ຄົງມາເລິກເຕີບເນາະ. ເຂົາຊື້ເປັນຕົວສັດເລີຍບໍ່? ຊື້ເປັນຕົວສັດ ເຫັນບໍ່ ຕົວສັດນີ້ບໍ່? ຈັ່ງຊີ້ແມ່ນບໍ່ ຕ້ອງມີຕົວເລກແມ່ນບໍ່ ແບບນີ້ແມ່ນບໍ່? ໂດຍ. ມີຫຍັງແດ່ໃຫ້ອ້າຍເບິ່ງແດ່ ເຂົາຊິມາຊື້ນີ້ ຊິວ່າຈັ່ງໃດນີ້ ບອກເຂົາເຈົ້າຈັ່ງໃດ? ກະແລ້ວແຕ່ເຂົາເຈົ້າຈະເອົາເລີຍ ເພາະວ່າສາມາດຊື້ໄດ້ຫຼາຍຢ່າງ. ບອກຊື່ຕົວສັດ ແລ້ວນ້ອງກໍຊິກົດຕົວເລກໃຫ້ເພິ່ນ. ໂດຍ. ແລ້ວກໍຊື້ລາຄາ ຄືຈັ່ງແບບນີ້ເນາະ. ໂດຍ. ເອົ້າ ໂອ້ ບໍ່ນັງ ຄືສີ່ໂຕຖືກເທົ່າໃດ ສີ່ໂຕ? ສີ່ໂຕ ສີ່ໂຕ. ໂອ້ ຊິເອົາສາມໂຕເລີຍ 5 ລ້ານ. ໂອ້ ເຈົ້າເລກສາມໂຕເດີ. ຖ້າຖືກສີ່ໂຕນັ້ນບໍ່? ແມ່ນ 1000 ກີບ 5 ລ້ານ. ເພິ່ນຈະມາແຕ່ໃສເຖົ້າແກ່? ລາວຖ່າຍຄລິບ ຖ່າຍຄລິບ ຖ່າຍຄລິບ. ເຈົ້າມາສ່ຽງໂຊກບໍ່? ຂ້ອຍຊື້ບໍ່ເປັນ. ເອົາ ເຈົ້າເອົາເງິນໃຫ້ລາວ ລາວກໍໂຕເລກໃຫ້ເຈົ້ານີ້ເດ້ ນີ້ໆໆ ນີ້ໆໆໆ ອັນໃດທີ່ຊື້ບໍ່ເປັນນີ້? 6 ລ້ານພຸ້ນເດ້. 6 ລ້ານ. ແມ່ນ 6 ລ້ານກີບ. ຖ້າຢາກໄດ້ຫຼາຍກໍຕ້ອງຊື້ຫຼາຍ ຊື້ຫຼາຍໆ. ໂອ້ ຖ້າໄດ້ຫຼາຍກໍຊື້ຫຼາຍ. ໂດຍ. ແມ່ນລະເນາະ. ຖ່າຍຄລິບໃຫ້ແດ່ເຈົ້າກໍໄດ້ ຖ່າຍຄລິບໃຫ້ແດ່ ຂ້ອຍຈະຊື້ເລກນຳນ້ອງ ເປັນແນວທາງເດ້. ຕິດໄດ້ ຖ້າສົມມຸດວ່າ ຕິດໄດ້ ບໍ່ເປັນຫຍັງ ລົບອອກໄດ້. ນັກທ່ອງທ່ຽວທີ່ເພິ່ນມາທ່ຽວນະ ເພິ່ນຢາກມາສ່ຽງໂຊກຈັ່ງຊີ້ ເຫັນນ້ອງໆນັ່ງຢູ່ຕົງລິມຖະໜົນຈັ່ງຊີ້ ເພິ່ນກໍສາມາດເຂົ້າມາຖາມນ້ອງ ສ່ຽງໂຊກຕາມຕົວເລກແບບນີ້. ມາຄັ້ງນີ້ໄດ້ເຫັນຫຼາຍຢ່າງຄືກັນ. ແມ່ນ ຈັບເດີນາງລະ ຈັບໄປເດີ ນີ້ ແບບສິ່ງທີ່ເຮົາໄມ່ເຄີຍເຫັນທີ່ປະເທດໄທເນາະ ໄດ້ມາເຈີທີ່ ສປປ ລາວ ເຂົາແບບແຕກຕ່າງຈາກໄທເນາະ ເລກກໍເລກແຕກຕ່າງຈາກໄທ. ຄືປະເທດໄທ ຖ້າເປັນລອດເຕີຣີເນາະ ປະມານຖ້າວັນຫວຍອອກກໍປະມານສັກບ່າຍໂມງ ບ່າຍ 2 ກໍຈະໜ້າຈະເບິດແລ້ວ ປິດແລ້ວເນາະ. ແຕ່ອັນນີ້ຄືວັນຫວຍອອກຂອງລາວນີ້ ມັນຂາຍຈົນຮອດເກືອບ 2 ທຸ່ມພຸ້ນເດ້. ບໍ່ ຈົນກວ່າຫວຍຈະອອກບໍ່? ກວ່າຫວຍຈະອອກ. ໂອ້ ກັບໄປດ້ວຍຄວາມລ່ຳລວຍ ກັບໄປດ້ວຍການເປັນມະຫາເສດຖີນະທຸກຄົນ. ສາທຸ ເນາະ ທຸກຄົນແນ່ນອນ. ສົມມຸດວ່າຊື້ໄປແລ້ວ ຂ້ອຍກັບໄທ ເຈົ້າຈະເອົາເງິນ ຂ້ອຍຊິເອົາເງິນຈັ່ງໃດ? ເຈົ້າກໍຕ້ອງມາເອົາເງິນບໍ່? ອ້າຍຂຶ້ນເງິນກ່ອນ. ເອົ້າ ເລກທະນາຄານແມ່ນບໍ່? ອໍ ເອົາ ສົມມຸດວ່າຊື້ແລ້ວກັບໄປເລີຍຈັ່ງຊີ້ນະ. ບໍ່ ຖ້າມີອ້າຍນ້ອງຢູ່ຝັ່ງລາວ ມີເບີຕິດຕໍ່ຫຼືຫຍັງ? ມີເບີທະນາຄານລາວເນາະ. ອໍ ແຕ່ວ່າຕິດຕໍ່ຊີ້ເນາະ. ຮັບຮອງວ່າບໍ່ມີການ ຖ້າຖືກກໍຄືຈ່າຍໄປເລີຍເນາະ. ໂດຍ ນ້ອງກໍແລກເປັນເງິນບາດແລ້ວກໍໂອນໃຫ້ອ້າຍ ໄດ້ຄືກັນ. ອໍ ແຕ່ວ່າອ້າຍຕ້ອງຝາກບິນໄວ້ກັບນ້ອງກ່ອນກໍໄດ້. ດຽວນະ ກໍຄືເອົາບິນໄປຝາກ ຝາກບິນໄວ້ກັບນ້ອງ ສົມມຸດຖືກນ້ອງບໍ່ໃຫ້ເຮັດ ເຮັດຈັ່ງໃດບາດນີ້? ສົມມຸດວ່ານ້ອງບໍ່ໃຫ້ ດຽວ ອ້າຍກໍເບິ່ງວ່ານ້ອງຊິໂກງປານນັ້ນບໍ່ເດ້. ໂອ້ໂຫ ເນາະ ກໍມີເນາະ ມີຫຼັກຖານເມືອໄທເນາະ ຊິເຮັດ ໄດ້ ນັ້ນຕິລະ. ໄດ້ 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 ຫຼືວ່າມີຄົນຮູ້ຈັກ ຫຼືແບບວ່າເຮົາສາມາດເຊື່ອໃຈເຂົາເຈົ້າໄດ້ກໍຝາກໄວ້ນຳກໍໄດ້ນະ. ຄົນທີ່ເຮົາເຊື່ອໃຈໝັ້ນໃຈກັນເນາະ ມັນແຕ່ວ່າ ເຊື່ອໃຈແມ່ເດັກກໍໄດ້. ອັນນັ້ນສົມມຸດວ່າເປັນຄົນລາວ ເຊື່ອໃຈແມ່ເດັກແລ້ວກໍເຊື່ອ ເພິ່ນຍັງບໍ່ເຊື່ອເລີຍ. ຢູ່ບໍລິສັດບໍ່? ບໍລິສັດຫຍັງ? ແມ່ເດັກໂກງ ໄປຢືມແມ່ເດັກເນາະ. STD ນີ້ບໍ່? ເບີກໍມີຕາມນີ້ເລີຍ. ນາງຊິເດີ ເລກເພິ່ນຊິອອກຊຸມື້ແມ່ນບໍ່? ບໍ່ແມ່ນເດ້ ອອກຈັນແລ້ວກໍພຸດ. ແລ້ວເລກນີ້ເພິ່ນເອີ້ນເລກອີ່ຫຍັງ? ອາທິດໜຶ່ງສາມງວດນະ. ໂດຍ ສາມງວດ. ມີຫວຍຫຍັງນີ້ນ້ອງ? ຈັນ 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 ພຸດ ແລ້ວກໍສຸກ. ໂອ້ ຈັນ ພຸດ ສຸກ ຄັບຜົມ. ມີ 3 ວັນ ສາມງວດ. ເຫັນເວົ້າເລື່ອງສິນລະປິນວ່າຫັ້ນ ເຈົ້າມັກສິນລະປິນໄທຢູ່ບໍ່ ຫຼືຈັ່ງໃດ? ມັກຄືກັນ. ມັກຜູ້ໃດແດ່? ກໍມັກເບິດທຸກຄົນ ໄຜ່ ພົງສະທອນ ໂອ້ ສອນ ສິນໄຊ ນີ້ກໍ ກໍມັກ. ໂອ້ ກ້ອງ ຫ້ວຍໄລ່ ນີ້ກໍພໍຟັງ ກໍມັກຄືກັນ. ໂອ້ ເບິ້ນ ປະທຸມລາດ ກໍ ນີ້ນະຄັບ ແລ້ວກໍມົນແຄນ ແຟນຕັວຍົງ. ໂອ້ ມົນແຄນນີ້ມັກຄັກເນາະ. ແມ່ນ ຄົນ ແບບໝັ້ນໃຈ ບ້ານເຮົາ ແນວຖະໜັດເຮົາ ເຮົາມັກຟັງວ່າຊັ້ນຊະ ແບບລູກທຸ່ງໝໍລຳເນາະ. ຄັບຜົມ ກໍສິນລະປິນທີ່ ສປປ ລາວ ມັກເນາະ. ໄທຄືລູກທຸ່ງເຮົາກໍມັກຟັງ. ຊື້ບໍ່ເປັນເດ້ ຊິຊື້ຈັ່ງໃດ? ແລ້ວຄົນຂາຍວ່າຊັ້ນ ຫົກໂຕນີ້ຈະໄດ້ ຂາຍນີ້ ຊື້ແນວໃດ? ເຂົາຊື້ແນວໃດ? ສີ່ໂຕ ສອງໂຕ ສາມໂຕ. ໂຕນີ້ແຫຼະ 400 ລ້ານ. ສົມມຸດວ່າອ້າຍມັກປາເນາະ ອ້າຍກໍບອກນ້ອງ ແລ້ວກໍນ້ອງສາມາດກົດໃຫ້ ແລ້ວກໍໃສ່ຕາມຈຳນວນລາຄາທີ່ອ້າຍຕ້ອງການ. ເອົາເລກສີ່ໂຕບໍ່? ສົມມຸດວ່າຊື້ເລກສີ່ໂຕເດ້ ຊື້ໄດ້ຕັ້ງແຕ່ສອງໂຕ. ໃນ 2025 ນີ້ເບິດ 3 ລ້ານກວ່າແລ້ວ. ຖ້າຊື້ສີ່ໂຕ ຈັກ ແລ້ວແຕ່ດວງ ລາຄາຈັກບາດ? ແມ່ນ ແຕ່ວ່າ ແຕ່ວ່າ ບໍ່ 1,000 ກະໄດ້ 5 ລ້ານ. ເອົາໄປ 1,000 ດີກວ່າເນາະ 1,000 ໄດ້ 5 ລ້ານເນາະວ່າ. 5 ລ້ານນີ້ ຖ້າຕົວຈິງເປັນເງິນໄທຈັກບາດ? ກໍຊິບໍ່ໝື່ນບໍ່ນ້ອງເນາະ. ໃຊ່ລະວ່າ ມັນກໍລົງທຶນມາຫຼາຍເນາະ. ສົມມຸດວ່າເຈົ້າຊື້ 10,000 ເດ້ ເຈົ້າກໍໄດ້ 50 ລ້ານເນາະນ້ອງເນາະ. ນະ 1,000 ຕໍ່ 5 ລ້ານ. ໄປຊື້ລົດຊື້ແນວອື່ນ 1,000 5 ລ້ານ. ໂອ້ຍ ທ່ຽວປະເທດກໍເລີຍລົດຂີ່ ທ່ານຜູ້ຊົມນີ້ຮະ ນີ້ຄືການສ່ຽງໂຊກນີ້ຮະ ຊື້ຫວຍພັດທະນາລາວ ເປັນການສະໜັບສະໜູນ ລັດຖະບານລາວ ລັດຖະບານລາວ ໃຫ້ພັດທະນາປະເທດ ພັດທະນາປະເທດ. ແມ່ນ. ອີກອັນໜຶ່ງກໍນ້ອງກໍຈະມີລາຍໄດ້ພ້ອມເດ້. ແມ່ນໆ ນ້ອງກໍຈະມີລາຍໄດ້ ນີ້ ນ້ອງນີ້ອາດຈະແບບວ່າເວລາວ່າງເນາະນ້ອງເນາະ. ຍັງຮຽນຢູ່ເນາະ. ໂດຍ ເຮົາກໍມີລາຍໄດ້ຄືກັນ ເຮົາກໍ ຮຽນຢູ່ ປໍໃດ? ແລ້ວແຕ່ ເລີກຮຽນແລ້ວກໍນ້ອງມາຂາຍ. ຂະຫຍັນເນາະ. ຄືນັກຮຽນຊຸມື້ນີ້ສາມາດຫາເງິນໄດ້ດ້ວຍຕົນເອງ ບໍ່ຄືເຮົາແຕ່ກີ້ ນອກຈາກໃສ່ເບັດກົບ ເຮັດເບັດກົບ. ແມ່ນ ຍິງກະປ້ອມ ຍິງກະປ້ອມຂາຍ ໃສ່ເບັດກົບຂາຍ ຄືເຮົາແຕ່ກີ້ ເຂົ້າໃຈບໍ່? ຄືສະໄໝຊຸມື້ ສະໄໝພັດທະນາ. ແມ່ນ ເກີດໜູຫ່ວງເດີ ຫາຕໍ່ເນາະ ບຸນເກີດໜູຫ່ວງເດີນີ້ເດີ ແມ່ນບໍ່? ພາສາພື້ນບ້ານເນາະ ຄືພື້ນບ້ານເນາະ ແມ່ນບໍ່? ບຸນເກີດເດ້ນີ້. ໂອ້ ແມ່ນ ເຄີຍເຫັນຄລິບອ້າຍລາວຢູ່. ອ້າວ ແນ່ໆ ນັ້ນ FC ເດ້ນີ້ ຂາຍເລກບໍ່ໄດ້ ບໍ່ໄດ້ເມືອງ. ໄດ້ເຫັນຕົວຈິງມື້ນີ້ ເຫັນຕົວຈິງມື້ນີ້. ເອົາແລ້ວ ເອົາແລ້ວ ລົດລາຄາດຽວນີ້ເລີຍວ່າຊັ້ນ. ບໍ່ແມ່ນ ຊື້ຫຼາຍໆດຽວນີ້ ຊື້ຫຼາຍໆດຽວນີ້ FC ເຈົ້າແດ່ ຊື້ຫຼາຍໆດຽວນີ້. ເຂົານັ້ນນີ້ ມາແລ້ວບໍ່? ເຂົາວ່າຈັ່ງໃດ? ນ້ອງຕາດຳຊິມາຢູ່ ມາແລ້ວວ່າ 10 ນາທີຮອດວ່າຊັ້ນ. ອໍ ບໍ່ໄດ້ເຫັນແຊັດມາຢູ່. ຂໍໃຫ້ອ້າຍໂຊກດີເດີ. ໂດຍ ເຮັງໆເດີ. ຂໍໃຫ້ອ້າຍໂຊກດີ. ຈະໄດ້ 6 ລ້ານກີບ. ໂອ້ຍ ບໍ່ທຳມະດາເດ້ 6 ລ້ານກີບ. ໂອ້ 35 ໄດ້ກໍບໍ່ທຳມະດາ. ແມ່ນຢູ່ ແມ່ນຢູ່. ຖ້າເຮັດງານຄືຕາມວ່າທົ່ວໄປເລີຍ 1 ເດືອນ. ແມ່ນ 1 ເດືອນ. 1 ເດືອນ ບາງຄົນກໍບໍ່ຮອດເດ້ ບາງຄົນກໍບໍ່ເຖິງ ເດືອນກວ່າຈັ່ງຊິໄດ້ ເດືອນເຄິ່ງຈັ່ງຊິໄດ້ເງິນ 6 ລ້ານ. ແມ່ນຕົວະ. ໂອ້ ນ້ອງກໍຍັງຮຽນຢູ່ ຍັງຮຽນຢູ່ ມໍໃດນ້ອງ? ເຂດບ້ານ ຮຽນວິຊາຊີບແລ້ວ. ໂອ້ ວິຊາຊີບ. ໂດຍ ວິຊາຊີບແລ້ວເນາະ. ອໍ ອາຊີບ ໂອ້ ການຊ່າງຄົນລະໝ່ອງເນາະ. ວິຊາຊີບ ວິຊາຊີບຮຽນກ່ຽວກັບຫຍັງນ້ອງ? ນ້ອງຮຽນຢູ່ ວສຈ ຮຽນແພດ. ໂອ້ ຮຽນແພດ. ອໍ ສາຂາພະຍາບານ. ສາຂາພະຍາບານ. ຢູ່ຂ້າງໂຮງໝໍແຂວງ. ແຂວງ ວິທະຍາໄລວິທະຍາສາດສຸຂະພາບຈຳປາສັກ. ປາກເກຣັດບໍ່? ຢູ່ ແຖວໆນີ້ ບໍ່ໄດ້ໄກຕິນ້ອງ. ເຂົາຢູ່ນີ້ນີ້ບໍ່? ໂດຍ ຂ້າງກັນ ແລ້ວ ແຖວຫ້ອງການ ປກສ ນັ້ນບໍ່? ໂດຍ. ແລ້ວຖາມນ້ອງແດ່ ໄອ້ໝູ່ນ້ອງທີ່ເຄີຍຮຽນມານຳກັນນີ້ ເຂົາເຄີຍໄດ້ຮັບທຶນຈາກເມືອງໄທບໍ່? ໄປຮຽນແພດ. ໂອ້ ໂດຍ ກະມີຢູ່. ແມ່ນບໍ່? ໂດຍ ມີ. ເວົ້າໃຫ້ຟັງແດ່ ເຂົາໄດ້ຮັບແລ້ວໄປຮຽນຢູ່ໃສ? ຫຼືຈຳບໍ່ໄດ້? ໂອ້ ລາຍລະອຽດນ້ອງກໍບໍ່ໄດ້ສຶກສາ. ອໍ ແຕ່ວ່າໄດ້ທຶນຈາກປະເທດໄທເນາະ. ໄດ້ທຶນຈາກ ໄດ້ທຶນຈາກປະເທດໄທນະ ຈະໄປລົງຮຽນຢູ່ທີ່ມະຫາໄລຈຸລາລົງກອນ ມະຫາວິທະຍາໄລ. ແມ່ນໆ ມະຫາວິທະຍາໄລຈຸລາເນາະ ຈຸລາລົງກອນ. ໄປ ມາແລ້ວ. ໂອເຄເນາະ ນ້ອງ ດຽວມີຄົນ ຂອບຄຸນຄັບ ຂອບຄຸນຄັບ ຄັບຜົມ ຂອບຄຸນຄັບ ຄັບຜົມ. ນ້ອງຕາດຳມາຮັບນະຮະ ເຂົ້າທາງຜິດ. ໂອ້ຍ ສາວຊື້ເລກ. ແມ່ນ ຄືມືດ ຄືມາຜູ້ດຽວໂຕນະ. ນ້ອງກີ້ເລີກງານ 7 ໂມງເຄິ່ງ. ແລ້ວແຟນໂຕ ເພິ່ນຫັ້ນໄປວຽກ ເພິ່ນຫາກໍມາ ເພິ່ນຫາກໍມາ. ເພິ່ນເມື່ອຍ ເພິ່ນເມື່ອຍ. ບໍ່ແມ່ນຫາເລື່ອງທ່ຽວບໍ່? ໂອເຄນະຄັບ ສຳລັບທີ່ນີ້ເນາະ ນ້ອງຕາດຳເພິ່ນມາຮັບໄປກິນເຂົ້ານະຄັບຜົມ. ດຽວພົບເຈີກັນໃໝ່ນະຄັບ ຄລິບຕໍ່ໄປເດີ. ໂອ້ຍ ໄດ້ຫຼາຍຄລິບແທ້. ເຮັດໄປຫຼາຍໆໂລດ ຈຳຊື່ຄລິບໄດ້ ດົນໆມາເທື່ອ. ຈື່ຢູ່ບໍ່? ຈຳບໍ່ໄດ້ເດ້ ຕັດບໍ່ໄດ້ເລີຍ. ແມ່ນ ຖ່າຍໝົດເລີຍທຸກຢ່າງ. ກິນອີ່ຫຍັງລະບໍ່ຢູ່?